COVID ဖြစ်ကြတဲ့ဒီ COVID 19ကမှဆေးတွေထုတ်တိုင်းနိုင်ငံတွေကျွန်တော်တို့အရှိတောင်အောင်ဆောင်မြန်မာကဆေးထုတ်နိုင်ပြီဗျာဘယ်နိုင်ငံထုတ်နိုင်ပြီလဲအဲ့ဒါကြတော့ခမားတို့ပြောနေတဲ့မီဒီယာတွေကဗဇတ်တွေဘာလို့ပိတ်နေကြလဲခမားတို့ပြောတဲ့ UNG ကဘာလို့ဒါဆိုရင်အခုနိုင်ငံတော်စီမံအုပ်ချုပ်ရေးကောင်စီနဲ့အမေရိကန်တို့ UK တို့အတိမတ်ပြူလာတဲ့ဈေးကိုမတုံးပါကြောင်းအမေရိကန်နဲ့အင်္ဂလန်ကိုကန့်ကွက်ပါကြောင်းခင်ဗျားတို့ဆန္ဒပြရဲမလားပြပေးတဲ့လူကိုပြကြပါလားခင်ဗျားမဟုတ် Facebook မှာပဲရေးပါမတုံးဘူးဒါတရမဝင်လို့ဘယ်ကောင်ပြောရဲလဲလူခွေလှူရှားသူတွေလို့ပြောနေတဲ့ UCC ကပြောနေတဲ့ဆရာမကြီးများကိုမနေ့ကတက်ပြောတဲ့ရန်ကုန်လိုလိုဘာလိုလိုညာလိုလိုခမားတို့ဆရာမကြီးအားလုံးအန်ယူကြီးကိုယ်တိုင်ဒီဆေးကိုတရမဝင်ပါဘူးလို့ဟဲ့စာထုတ်ရဲ့လားဗျာအားလုံးမင်္ဂလာပါကျွန်တော်မိဖများကိုမောင်နှမများကိုစိတ်နှဖျားချမ်းသာပြီးတော့လူရင်စန္ဒအပြင်အာယောအကျံပလမန်လာဗံဆိုတဲ့ကျမချင်းကိုပြည့်စုံနိုင်ကြပါစေကျွန်တော်ဒီနေ့တင်ဆက်သွားမှာကိုဆွေးနွေးသွားမှာပေါ့တင်ဆက်တာတဲ့ဆွေးနွေးသွားမှာလို့ပဲပြောရမှာပေါ့ပြပညီကောင်မများခံစားနေရတဲ့ယောဂဝေဒနာဖြစ်တဲ့စွတ်ဆွဲခံရခြင်းဟိုတရားလက်လွတ်အသက်ခံရခြင်းဆိုတဲ့ဒလန်ဒလန်ဆိုပြီးအသက်ခံရခြင်းဘဝကနေကင်းဝေးပါစီကြောင်းကျွန်တော်အများဆုံးဆုတောင်းလိုက်ပါတယ်ဗျာကဲညီကောင်များဒီနေ့မြမအေးကပအေးမှာတော့ဘာတွေဖြစ်နေလဲဆိုရင်ကပအေးမှာဒီတကယ်အင်ဒိုပစိဖိတ်လို့ခေါ်တဲ့မြမဟောဒီအင်ဒိုပစိဖိတ်လမ်းကြောင်းမှာရှိတဲ့အချက်ချာချတဲ့မြမကိုသိစိတ်ဝင်စားပြီးတော့နိုင်ငံရေးကစားကွက်တည်နေဒီဒီမိုကရက်တစ်အင်အားစုတွေပြောင်းနေနေမှာလွဲချော်သွားတဲ့လွဲချော်ခြင်းဟောတောက်ဖနှက်ကြိုးခြင်းကိစ္စတွေဖြစ်သွားတာအခုလဲဥရောပတခွင်ကိုသွားကစားတော့တောက်ဖနှက်နဲ့မှောက်ရလေလို့ဖြစ်လာပြီဥရောပမှာအခုယူကရိန်းမှာဖြစ်နေတာတောက်ဖနှက်နဲ့မှောက်ရလေဖြစ်တဲ့ပုံကိစ္စတွေဖြစ်နေဒီမိုကရေစီဆိုတာပြန်လေသုံးသက်ပြန်လေတခြားချင်းဒီမိုကရေစီကအမျိုးသားအကျိုးစီးပွားလို့ဒီအမျိုးသားအကျိုးစီးပွားတည်တိုက်ခိုင်ခံမှုကျွန်တော်နိုင်ငံတွင်းမှာဝင်လာတဲ့ဒီနိုင်ငံမှာလဲအမေရိကန်တို့ကျွန်တော်လက်ကနေတာမှာပဲလေကျွန်တော်တို့ကလွတ်တော်အမှတ်ဖြစ်လို့မရဘူးဘလောက်ပြည်နာတတ်ဒါလေးရှိတယ်ကျွန်တော်မြောက်မျိုးဆက်35ဆက်လောက်မှတော့မှတိတ်ဖြစ်စရာမရှိဘူးဒါပေမဲ့ဒီနိုင်ငံမှာထွန်းကားတာတော့ဒီ indigenous ပေါ့ခေါ်တဲ့တကယ်ဒီမှာပြတိလို့ခေါ်ရင်တော့ La Fanation La Pomian Lelination ပေါ့နော်ပြတိစကားပြောရတယ်ပထမဦးစားပေးဒီ Indo-Jetic ဆိုတဲ့ဒီနိုင်ငံမှာမွေးဒီနိုင်ငံမှာကြီးတဲ့လူတွေဒါလည်းအထူးကဖြစ်တယ်ဒီကခင်ဗျားသူတို့နဲ့သွားပြီးတော့ရံဖြစ်လို့မရငါသူတို့သွားလို့လို့မြင်ကျွန်တော်တို့ဒီမှာလာခိုးလို့ဒါကြောင့်မို့ကျွန်တော်တို့ဆိုလိုချင်တာဒီနေ့အန်ယူဂျီမောင်အန်ယူစီစီမောင်ဟောဟိုတောင်ဆန်းစုကြည်အတိုင်းမင်္ဂလို့တော့ခင်ဗျားတို့အန်ယူစီစီရလဲအတိုင်းမင်္ဂလောက်တယ်ပြီးရင်ဒီမှာခင်ဗျားတို့လောက်သွားတဲ့ကိစ္စပြီးခင်ဗျားတို့ကျူးလွန်ခဲ့တဲ့အမှုတွေလည်းရှိတယ်ခင်ဗျားတို့ဆီယမအီးဒီကျမယူဝန်နန်းနေကိုတတ်တယ်ဟောဒါတော့ဘိုက်ထဲမှာရှိတဲ့ကလေးပါနော်အဲခင်ဗျားတို့တတ်ခဲ့အငင်းလို့မရဘူးကျွန်တော်တို့မှတသက်ထောက်တာရှိပြီးရင်ဆီယမအီးတတ်တဲ့ဆယ်မြောင်းယုံနေမိရှို့တယ်လ
เลี้ยงเสียงเมียวเนี่ยเมียวเนี่ยพามาใส่ปาตะลันยานตะลันตะลันลีลันงานละชิลันเราหมอสรุปเมียวรู้ยี่เป็นมาเป็นสีฮะเมียวรู้ดีพามีลาเรื่องเปลือยเปล่าปีดูไฟนี่เมียยาลาบิดาจันโอมาจันโอรู้กับพิเศษจังปีดองสุวีติดันทีนี้จันโอรู้ Thank you so much for your counsel, Chanaro. Thank you so much, Palu Pioru. You are very congratulations. Chanaro, my ten chokan kere. Deep down, so ye pine at you to ten chokan. Paying off and the mama when you meow. Be down, so le pine at jeep. Be down, so worry, jama. Go be safe to poke baby. Aku shit on Ashama, go be safe for Vida. Myama takes a wamba. Be down zoom, Yama Nangando. Diana Pinashin, he pawn it. Ludi Alumpa won it. Poor be like Taveshi. Aku go be safe on room, Yama. A shit on Ashama. Diana Pidon zoop, poor Pinashin, Nepore, go be safe. Be calm. Tao say no. Be tozy. Kobe se po bila bi. Eri ha go WS wale ti ma piu de kwa chama yi po. UK wale ti ma piu ar Amerika se pi nya shen po eri kolo ti ma piu. A yang kao. Ke, kamiyaru piu ni de. ICJ osu de. Yaru piu ni de. NUG osu de. NUCC de. ออนไลน์ก็นี่ติล่ะออนไลน์ก็นี่ติล่ะเปียวนี่แหละหลูอุสุยจรเราปิดดูดิตั๋วบ่ลุไปมาออมิครอนผิดแต่ซีบัวยี้เปลี่ยนแล้วก้าวมองอ๋อเค้าเนี่ยรู้งามูมิวกันนี่ซอกไปมาแล้วบ่ลุไปมาเค้าเนี่ยรู้มาก็ลุไปไหนน่ะซะโหลตะลั้นสู้ยินตะแม้เนาะ ไรกว่านี่พอละเข้าตั้วปุ๊บแม้สีกาโหมีชู่แม้เค้าเนี่ยรู้กูจนเปล่าแม้မျိုးเม้นละมาตะติถอดทาบ้องญาตัวยาทาพี่ตาคายลงเนี่ยเบกอมมาญีลงเมียมีตากูตะติดิญาอีอ่ะเค้าเนี่ยรู้เลิกได้กิษาเลยจนมาชื่อ ครับพี่ฮะวิดีโอไฟล์นี้เนี่ยเฟซบุ๊กก็ตองเหมือนเนาะดิกิษาพิษดาเฟซบุ๊กตองเหมือนเนาะหมอเฟซบุ๊กตองเสียมั้ยลูกโกไรสิเดขันย่าน่ะดิမျိုးเม้นละมากုံสิพี่ตาสรุปเค้าเนี่ยรู้ทุกเปล่าจินน่ะจนเราปีเนี่ยดิจนเราอมโยตายินเจมุอ้าลงเปลี่ยนดิสอดอยู่ด้วยเค้ารู้ปูป้องส่งเยอะป่ะ ကမကဘာနိုင်ငံရဲ့အခင်းကျင်းတွေကိုတည်လာအဲ့ဒီတော့အိမ်မက်မက်ကြည့်ပါဦးဘာလဲဆိုတာတွေ့သွားလိမ့်နိုင်ငံရေးသမားတယောက်ကောင်းအောင်လုပ်ဖို့ဆိုတာတိချက်မီဒီယာနေအတန်ရှင်းဆိုတဲ့မီဒီယာအတန်ရှင်းတဲ့အတူမီဒီယာလောကမှာလည်းကျွမ်းကျင်အများကြီးကိုကျင်းစာစီလေးရှိအခုကမဟုတ်ခင်ဗျားတို့ ဟာကိုဗစ်ဆေးထိုးနေတဲ့လူကိုအမိတ်ထုတ်ပြီးတော့ထိရောက်စာရေးယူမယ်ဆိုတာကိုဗစ်ဆေးထိုးပြီးမဲ့ဝန်တန်းနေကိုဗစ်ဆေးတွေကိုဗစ်ရောဂါတွေကိုကုနေမဲ့ဝန်တန်းနေထိရောက်စွာရေးယူမယ်လို့ခင်ဗျားတို့မိတ်စာထုတ်တယ်ကဘာမှအကျုံးဝင်မလားခင်ဗျားတို့ခင်ဗျားတို့ပြောတော့ကဘာကြီးနဲ့ဆက်သွင်းမယ်အမေရိကန်မလို့ရှင်းတယ်ခင်ဗျားတို့တော့အမှတ်တယောက်သွားပြီးသူကတော့ ตุนายมุตรตุยูมาเวถ้าတော့အမေရိကန်အကျိုးစီးပွားပဲဒါမဲ့တကယ်တရားမျှတာတဲ့ကဘာကြီးနဲ့ရှင်လာတယ်ကဘာကြီးရဲ့ဈာမကြီးပညာကြီးတကယ်ကဘာကြီးရဲ့အခုလောစေအီကော်နော်မစ်ကိုယုံထားအောင်ချိန်ကြခင်ဗျားတို့လက်ခံမှာမဟုတ်တော့စာဖတ်ခင်ဗျားတို့မှလည်းကွန်ပျူတာရှိတယ်ငါတို့အင်တာနက်ရှိတယ် ပြီးနောက်တစ်ခုကနိုင်ငံရေးလုပ်မယ်ဆိုတာလက်ခံနိုင်ငံရေးရဲ့လုပ်ရဲ့ချောထောင်နောက်ခံမှာခမ ्या ကိုယ်တိုင်နဲ့ပရော်ဖက်ရှင်နယ်ဖြစ်ဖို့လို့ခမ ्या ကကိုနှစ်ဖူးကနေဟုတ်ခြေမချောင်း
ช่วยจ้าพี่รออดุลงอะไรปัญญาเตียนอะไรโปรเฟสชันนอลจ้าพี่กูเลิกซะเนี่ยกูอาชีพการมีรอเค้าไม่ได้ให้ได้วนเลยเค้าไม่เอาเมียเลยมาหูอะคูอ่ะดองซันสุจิดีญมะพี่โออคอนเป้ส่งท่าได้ตุลุอาคาเนี่ยเค้าไม่รู้เมียมูล่ะจนเราเปีย ที่ทุนนี้ด้วยคุปยอนนี่เลยอันยูจีโร่อันยูซิซีโร่เกียร์ซิซีโร่กันยาบีเนี่ยลูกคอร์ลเกรนี่ปีคู่ดงด้วยขมยาคุ้นสองท่าเลยอะคุ้นจะโดนอะไรไปจะโน้บีขมยาลูกไปเช่นคุ้นสองเงี้ยเลยปีเนี่ยด้วยขมยาลูกมาสิบูละอะลูกปีเนี่ยลูดูรีด้วยยี่ปายลีตบายลีด้วยบูบูละ ปีนี้ตาตายนะจันโอรุอาลุงป่าวเนี่ยขมยาบีฮะบ้ามูปีนี้มาจ้าหนี้เด็กเลี้ยงอยู่ท้องเนี้ยกูงวยกูกงจ้าขมิสไปรบูละตัดที่สิเดือดลาพิโอซามะมิวเมลัดทัชเนี่ยจันโอรุอ่ะเป้กันยาวดีเก้เป้สิริโดฟูเนาะไม่รู้เหตุปีนี้ มิวเชสไอเดียสุดละมาฮอบูตัวกูเพี้ยนนี่เด็กอีสานเลยมาฮอบูสุดละเปลี่ยนไปละเจ้าฮูอะไรก็นี่ตั้มมาจ้าเลยที่แกอ้าลุงป่าวเนี่ยที่พี่ลองสู้อีเวมาฮอบูละถ้าจำมือมิวเมนล่าสุดเลยก่อนที่นี่เปลี่ยนเลยไหม Facebook กูเลยพี่อะไรกันไหมThank you so much สำหรับจะร้องนั่งเจียงจะนอนจูดาจีปาจูดาเลยสุดตุ้ยไปมันลาสุดเพราะมันจะเจียงไปเดี๋ยวไปว่าเจียงนี่หาก่อนเราเรียนอยู่ด้วยดูดีอะคุดดูดีอะไรเจียงมันเนาะทีนี้จะนายจะพยายามพูดแม่สุดเพื่อแม่เจียงเนี่ยเราเรียนอยู่ด้วยถ้าส่วนมูสูยาลูตามูฮะมิโชลูตามูเลย กูจะเอาเงินนู้นไปลงหัวตัดเด็กกี่สามมันน่ะตัวไหนมาเกี่ยงจีเอ็กซ์เทนเนี่ยกี่สามที่อายุมาปอนี่จ้าตัดติดเท่าไรไม่ใช่Thank you บ่นั่นจริงจูดาไรนะคุณรอพี่ทัวร์ละถ้าจะมูที่นี่ไปพูดนะเนาะลงเงินได้ไหนแล้วก็พูดไม่รู้พูดไม่มาพี่ ก็ให้สปินเปลี่ยวยาคอมมิวนิตี้สแตนดาร์ดดีไปเลยเปลี่ยวแต่เมื่อคู่กับจันโอตุตุติดนั่นเราจะรับตุ้มตีจิตุเตมาเลยอ่าเราสรุปจันโอรุพี่ลองสูบว่าอันนู้นที่อาตงสังงานมีปาร์ตี้ในนี้คุ้มยังที่นี่เช่นนี้ you have to be nation and interest ขมยารู้ยังมีโอตาโจซีวาร์ดเลยดีกับพี่ขมยารู้ทำไมไม่ใช่อ่ะลูก ปาราซิตมอสลงมาตาวาลูกูไปซิมทูวาลูขมยารูเบกอมาลากูนี่มาบูโนอเมริกันโดนเนตตมนาโดนเนตทวานอันนั้นโดนตั้งยาเรามาตูมายูบูตูจะโดนลาไปอยู่เลยปีดูด้วยปีละอันนั้นน่าเลยละอเมริกันตมนาโดนเนตทวานโดนตั้งยาเนตสุราลีไปตัดโดนลาไปอยู่เลย มาอยู่ตู้กับอเมริกาไม่กันอยู่เชื่อใจอเมริกันพี่ต้องดูของเราเวลโอเคฮะฮัลโหลตอนนี้ทั้งงานนี่ทั้งหมดเลยพี่สรุปจะนอนรู้ดีดิโมคราซีดิโมคราซีวีโร่ทิมพิออนี่เดอันจีอูปองยาสวาเนี่ยพี่วีโร่มาจากเหี้ยตรงนี้ ป้าพี่ไม่ได้สอนมาติวตัวโตเจนี่พี่เปียนี่เรียนนายงานยี่เข็นจีบมาจันโอ้โอ้แกอาพี่เนี่ยกรีนี่พี่อะคุณขมิ้นรู้พี่ดีอะกรีนี่พี่อะขมิ้นรู้สิ่งจะจับบุพเพอร์มุขมิ้นรู้ตัวอยู่ขมิ้นรู้เส้นหน้าบะนายงานยี่เช่นนี่เรียกกระบะยี่เช่นนี่เส้นหน้ามาฮอบูถ้ารวยนี่เรียนอ๋อ มีอารมณ์พี่อ่อนนี่แหละเช่นนี้เนี่ยมั่วบุถ้าจำมั่ว
ခင်ဗျားတို့ရေစဉ်းစားရမယ်။ ခင်ဗျားတို့ဒီဒေါ်နယ်ထွန့်အောင်သင်ခန်းစာယူရမယ်ဒေါ်နယ်ထွန့်ကလစာယူတာတော့မှတတော်လာပဲယူပြီးတော့သမဏလောက်တာအဲ့လိုပဲကိုဂျိုးမဖက်တဲ့အမျိုးသားရေးနိုင်ငံရေးပြည်တော်စုအရေးကိုပြည်နယ်အရေးအားလုံးကိုကျွန်တော်တို့လုပ်ရမယ်ဆိုတော့ကျွန်တော်တို့တွေအားလုံးညီကိုများ ကိုဗစ်ဖြစ်နေတဲ့ကြားရတယ်ဒီမှာလဲကိုဗစ်စီအားလုံးရှင်းရှင်းပြောရမှာဗျာခင်ဗျာတော်တဲ့အထိတောင်ဒီစေဝါလိုက်ဖို့ပြီးခြင်းကိုဒါပူပေါင်းဆောင်ရမယ်အမျိုးသားရေးနေရှင်နယ်ကော်ပိုရေးရှင်းကိုခေါ်တယ်အားလုံးပါတယ်ခင်ဗျာကရောမကလို့ပါအကုန်လုံးပါတယ်ခင်ဗျာဖျာ KMBP မက KNDM က စစ်တပ်မကဘာအကုန်လုံးပါဒါခင်ဗျာတို့အမျိုးသားကြီးပဲ အကုန်လုံးတူတူလုံးမရမယ်ဒီအချိန်မှာအဲ့ဒီလိုဖျက်လို့ဖျက်စီလုံးမဲ့ကောင်းမင်းတို့ပြန်လာခဲ့ပါမဖားမဟုတ်အဲ့ဒါမင်းတို့ကမင်းတို့လှုပ်ချင်ရလို့ဒလောစင်မှာတော့ငါတို့ရဲ့ပြည်တော်စုအရေးပြည်နယ်ရေးကတော့ငါတို့လက်ထဲမှာပဲရှိတယ်ငါတို့တွေတူပူပေါင်းဆောင်ရွက်ရမယ်ဒီအချိန်မှာခင်ဗျားတို့တွေ့ဝင်နေလို့မရဘူး ဒီနေ့ချိန်ကဒီမိုကရေစီဘန်ပြတဲ့ကိစ္စမဟုတ်ဒီနေ့ရဲ့နေရှင်းနဲ့အင်တရက်ဆိုတဲ့အမျိုးသားအကျိုးစီးပွားတာလင်းဖြစ်ခါပေးနိုင်ငံပဲတွေ့စင်ကူမှလည်းသွားမေးစင်ကူရဲ့အမျိုးသားအကျိုးစီးပွားပဲရှိလာမလုံးနဲ့ကြိုက်တဲ့နိုင်ငံသွားမေးပါလဲကိုဗစ်ကာလဖြစ်တဲ့ဒီမှာကိုဗစ်ကာလမှာခင်ဗျာ ကိုယ့်ရဲ့အရေးချင်းတွေကိုကိုယ်လုံးဖော်ပြလိုက်ကိုဗစ်ဖြစ်ကြတဲ့ဒီနိုင်ကိုဗစ် 19ကမှာဆေးတွေထုတ်တိုင်းနိုင်ငံတွေကျွန်တော်တို့အရှိတောင်အရှောင်းဆုံးမြန်မာကခေးထုတ်နိုင်ပြီဗျာဘယ်နိုင်ငံထုတ်နိုင်ပြီလဲအဲ့ဒါကြတော့ခင်ဗျားတို့ပြောနေတဲ့မီဒီယာတွေကဗဇက်တွေဘာလို့ပိတ်နေကြလဲခင်ဗျားတို့ပြောတဲ့ အန်ယူဂျီကဘာလို့ဒါဆိုရင်အခုနိုင်ငံတော်စီမံအုပ်ချုပ်ရေးကောင်စီနဲ့အမေရိကန်တို့ယူကေတို့အတိမပြူတာတဲ့ဆေးကိုမတုံးပါကြောင်းအမေရိကန်နဲ့အင်္ဂလန်ကိုကန့်ကွက်ပါကြောင်းခင်ဗျားတို့ဆန္ဒပြရေးမလားပြပေးတဲ့လူကိုပြကြပါလားခင်ဗျားမဟုတ်ဖေးဘုတ်မှာပဲရေးပါမတုံးဘူးဒါတရမဝင်လို့ဘယ်ကောင်ပြောရဲလဲလူခွေလှူရှားသူတွေလို့ပြောနေတဲ့ အန်ယူစီစီကပြောနေတဲ့ဆရာမကြီးများကိုမနေ့ကတက်ပြောတဲ့ရန်ကုန်လိုလိုဘာလိုလိုညာလိုလိုခမရလို့ဆရာမကြီးအားလုံးအန်ယူကြီးကိုယ်တိုင်ဒီဆေးကိုတရမဝင်မအောင်လို့ဟဲ့စာထုတ်ရဲလာဗျာနောက်ဆုံးခမရလို့ပြောနေတဲ့လော့အင်ဂျလီယာ ဟိုမရောက်ဒီမရောက်ဆရာဝင်လေခင်ဗျားစာထုတ်ရဲလားခင်ဗျားတို့ကျမ်းမာရေးဝင်ကြီးဒေါ်စွေစွာဆိုလူခွင့်ရေးဝင်ကြီးဒေါ်အောင်မျိုးမင်းနဲ့မိဆစာတို့တတိရှိရင်ဒီဆေးကတရမဝင်ပါဘူးမတုံးရပါဘူးလို့ခင်ဗျားပြောရဲလားအခုကအတိမပြုတ်ပြီ WHO လည်းအတိမပြုတယ်UK လည်းအတိမပြုပြီ United Kingdom နေကန်းနဲ့အတိမပြုပြီးပြီစားစေးပြီးအများကြီးအများကြီးတိုးတက်လာအောင်အဲ့တော့ကျွန်တော်ခင်ဗျားတို့ဘာလို့မကန့်ကွက်ရလဲအန်ယူဂျီအန်ယူစီစီအတိုင်းပင်ကန်ပေါင်းများစွာနဲ့ဖွဲ့ထားတဲ့ချင်းအတိုင်းပင်ကန်ဂရင်းဤအတိုင်းပင်ကန်ကချင်းအတိုင်းပင်ကန်ကျွန်တော်တို့ပြောရတော့မှာဒီကိစ္စခင်ဗျားဘာလို့မကန့်ကွက်လဲတရမဝင်တရမဝင်မှာအကြောင်းခင်ဗျားတို့ကန့်ကွက်ရဲလား အရှင်းနဲ့ကန့်ကွက်လိုက်ပြီးသွားပြီဒါဆိုခင်ဗျားတို့တော်လိုင်းပြီခင်ဗျားတို့အတိမပြုလောက်ရဲလားဒီဆေးဝါးကခင်ဗျားတို့အတိမမပြုပါကြောင်းစားထုတ်ရဲတယ်မရှိပဲနဲ့ကျွန်တော်တို့ရဲ့လူငယ်မောင်မယ်ဟိုးကလေးတွေ next generation
ตั้งนับจ้าตั้งนับจ้าวมาวิลามเชิงช่องเลยจันทร์เราไม่เจ้าหูขมยารู้กูเปล่าเลยไหมขมยารู้ตัวไหนเลวอีจันทร์เราเย็บบ่ละเลวไปไหมตั้มมาตั้มมาจ้าเลยเย็บบ่ตัวไหนเลวไปแต่ยามยาจ้าเลยตัวไหนเลวไปทายไปไหมหูอันยูซีซีลูอันจีโอลูลูอันจีโอระปีเลยยี่ตั้มหูกูจันทร์เราไม่ตัวเลยถ้าเจ้ามูจันทร์เราเปล่าเลยไหมดีเนี่ยใช่ไหมดีเลยจันทร์เราดี นายงานเอาสิมาเอาช่วยกองสีเนี่ยดูดูแต่พี่พี่ลองสู้ยีตัวไปจันนโรดายนาลุงเอ้พวกสีดีก็ทายนาลุงเอ้ป้าวันจันนาลุงเอ้ดูเนี่ยดูเขาเชื่อสัตว์ไหมจันนโรดีนายงานเอาไว้เพื่ออะไรจันนโรดลุงเอ้ดีเป็นยังไปดีได้ยอจันนโรดีที่นายงานเอาพี่น้ามาพี่ได้ด้วยจันนโรดีพี่ลองสู้นายงานเอา พี่ได้ด้วยจันนโรปีดองซูเพทรวยปีดองซูกูจันนโรเป็นชีตรอจันนโรเย่ทุยข้อจันนโรเย่หันเลยลงมาอันจีโอสกาเนี่ยมันทำได้ไหมเบี้ยงสกามันมันทำได้จันนโรที่ที่นายงานปีดองซูกากูยังปีดองซูเย่ไปเนี่ยเล่ไปเนี่ยพี่จันนโรมีอุตสาห์ชูสีบ่แต่ยาต้องเสงามีอุปบุ๋มไม่จีสรอานุกูจันนโร น้องคนสตาร์ทินี่อาซาบีจันนโรปีดองซูบัวปีดองซูตาตายเองบัวตายเองตาAll inclusive energetic people everyone be strong จันนโรอ่ะปีดองซูตัวพี่อ่ะมั้ยดีลมเฮาต์ยกกองนี่แล้วขำมั้งดีมเฮาต์ยกเนี่ยอันยูจีอันยูซีซี เมนูเกาหลีจะน้องใส่จุลนทร์อะไรมูเรียวงั้นรู้เที่ยวสวยไหมเมนูเป็นยังไงนี่งั้นรู้ได้หรือไงตากูพี่อย่างมีอุตสาหีก็พี่ลองดูยี่ตายินดายี่ก็มีมาอ้าวเจเนมาสีตาขมยานุปสันสุดาจ้าวะโดนลาเว้ตโดนลาเว้สุดาวะยี่ก็มันไม่อ้าวน้องที่จะโดนลาปะพี่เลยจะน้องรู้ นับยาสาวนั้นสุวิชวยเด็กคนนั้นที่สาวที่ลูกจะโดนอะไรสุดาจ้าปาเลยดีจังมึงเว้ยดีดีอาจารย์เพื่อนตมาเลยหูนี่เนี่ยจะน้องรู้พี่ลองสู้กูยังชาเข่เลยที่ลูกส่งยาตมาเลยอันยูจีซีอาร์พีเอพีดีเอส่งยาพี่อะไรแกนี่กูเลยเห็นรูปอามลู จันนโรดโดนอะไรสู้ไม่เอาเลยมีอุตสาหิตมาพี่ดองสู้ชิดแต่นี่กูมีอารมณ์เนี่ยปีเนี่ยไรปีเนี่ยไรมาสี่เลยจันนโรดูดีก็ลงขมยารู้มาปัสสันโดนละท้องหายาหน้าท้องสีหยาบจันนโรจำเอาไว้สู้กี่ดอกสู้ยืนรู้หน้าตาตรงด้านล่างสู้ยืนจันนโรดีปัสสันหยาบีอะไรปัสสันเนี่ยดูจันนโรดูไหม ถ้าจันนโรยพี่ดองสู้ยี่เว้จันนโรนายงานเอาสิมาเอาช่วยกองสี่เอตัวละตัวถ้าตุลุเอนายงานเอาขี้ซะจันนโรดีอาลงอ่ะจันนโรฮะจันนโรมีโอเชสไซต์อะไรพี่ตาสว่าพี่ดองสู้เชสไซต์พี่ตาสว่าลูกได้ลูกได้จะโดนอะไรสู้ได้จ้าบ้าจันนโรดีลูกได้กูคุ้มลูกไปไหนจันนโรดีลูกได้กูแล้วเจ้าพี่อะไร จ้าอ๋ออยู่หลักแค่ไหมปีแต่ยายออกมาอ่ะไหมถ้าจำโมนี่ก็มันไม่มีอ่ะจำไม่กูใส่จ้าใส่อากงจ้าแต่ยาวจะโดนละสุดท้าบ้าสุดท้าจ้าบ้าลูกจันโอมีอุตสาหิตมาดีว่าพี่ลองสู้เชื่อใจสิเลยปีเนี่ยตายกูรู้มาสิเลยตายยังนั่นลุงเนี่ยอ๋อลุงงานเสียงเนี่ยจะโดนละไปสุดท้าลูกเปล่าละเนาะ จันนโรดูเชื่อใจตัวจ้าบ้าลูกนี่ก็มันไม่มีอ่ะ